ልጆቼ እንዴት ናችሁ? ደህና ናችሁ? አሁን ፊደላትን ነው የማሳያችሁ። ሁላችሁ ከእኔ ጋር ትላላችሁ። ቀ ቁ ቂ ቃ ቄ ቅ ቆ ተ ቱ ቲ ታ ቴ ት ቶ ቸ ቹ ቺ ቻ ቼ ች ቾ ነ ኑ ኒ ና ኔ ን ኖ ኘ ኙ ኚ ኛ ኜ ኝ ኞ ሃ ሁ ሂ ሃ ሄ ህ ሆ የ ዩ ይ ያ ዬ ይ ዮ ገ ጉ ጊ ጋ ጌ ግ ጎ ፐ ፑ ፒ ፓ ፔ ፕ ፖ ልጆችን የሚከተለው ነገር አልባ ናቸው። ሃ ሁ ሂ ሃ ሄ ህ ሆ ሰ ሱ ሲ ሳ ሴ ስ ሶ መ ሙ ሚ ማ ሜ ም ሞ ወ ው ዊ ዋ ዌ ው ዎ አ ኡ ኢ አ ኤ እ ኦ ጸ ጹ ጺ ጻ ጼ ጽ ጾ ረ ሩ ሪ ራ
ሬ ር ሮ ፈ ፉ ፊ ፋ ፌ ፍ ፎ